ႁႄႇလူဝ်ႇ မႂ်ႇသုင် မႂ်ႇသုင် ၽူႈပၼ်ႁႅင်း ၶျွင်ႈၵဵမ်းမၢၵ်ႇၼင် တီႈ YN ၵေႃႈၶႃႈၼေႃႈ။ ၼႆႉၵေႃႈ တေပဵၼ်ၵဵမ်းမၢၵ်ႇၼင် ပီ 2020 ဢၼ်ၶႃႈလဵၼ်ႈဝႆႉ ဢမၢတ်ႈပေႇသျႃးၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၺႃးဝႆႉၸွမ်း လီႇဝႃႇပူးၶႃႈၼႃႇ။ ဢၼ်လမ်းၼမ်းဝႆႉထီႉၼိုင်ႈၵေႃႈ ပဵၼ်လီႇဝႃႇပူးၶႃႈ။ ၶႃႈ လီႇဝႃႇပူး ၽႅတ်ႈၶဝ်ဝႆႉမွၵ်ႈသၢမ်မၢတ်ႈ ၸိူင်ႉၼႆၶႃႈၼႃႇ။ သင်ဝႃႈပွႆးၼႆႉ ၶႃႈပႄႉၼႆၵေႃႈ ၶႃႈတေၶိုၼ်းၼမ်းထီႉၼိုင်ႈၶႃႈၼႃႇ။ ၶႃႈတေၶိုၼ်းလႆႈပဵၼ်ထီႉၼိုင်ႈ ပေႃးဝႃႈၶႃႈလႆႈထီႉၼိုင်ႈ တေႃႇထိုင်ပွႆးသိၼ် 38 ယဝ်ႉၼႆ ၶႃႈတေလႆႈၵွၵ်းၽြႃးၼၼ်ႉၶႃႈၼႃႇ။ လီႇဝႃႇပူး တေၸႂ်ႉဝႆႉ 4-2-1-3 ၶႃႈၼႃႇ။ ၶႃႈတေၸႂ်ႉဝႆႉ 4-1-2-3။ ဢူဝ်ႇၶေႇ ပေႃးၼၼ်ၵေႃႈ ႁဝ်းမႃးတူၺ်းၸွမ်းၵၼ်ၶႃႈ ဝႃႈတေပဵၼ်မႃးၸိူင်ႉႁိုဝ် လီႇဝႃႇပူးတေပႄႉ မႅၼ်ႇယူႇတေပႄႉၼႆ။ မႅၼ်ႇယူႇတေလႆႈမၢၵ်ႇတၢင်းၶႃႈ ဢၼ်ၼႆႉသလွၵ်ႉၶႃႈ ဢၼ်ၼႆႉသလွၵ်ႉ ပၼ်မႃးတူင်ႇၵၢင် သၵေႃႉ မႅၵ်ႉထွမ်ႇမၼေးၶႃႈ ထီႇလိတ်ႉ တူႇၵူႇ ယွၼ်ႇမႃးတီႈ ဢမ်ႇပႃႇပေႇ ဢမ်ႇပႃႇပေႇ ယွၼ်ႇမႃးတူင်ႇၵၢင် ပရူႇၼူဝ်ႇ ၾႃႇၼၼ်ႇတႅတ်ႉ သၵေႃႉ မႅၵ်ႉထွမ်ႇမၼေး ၶရိတ်ႉသမႅၼ်ႇ ယွၼ်ႇမႃးတီႈ တေးဝိတ်ႉ ပႅၵ်ႉၶမ်း တေႁဵတ်းၸိူင်ႉႁိုဝ်ၶႃႈ ယင်းတိတ်းလွၵ်ႉၶႃႈ လီႇဝႃႇပူးၶဝ် ၵေႃႈဝႃႈႁၢင်ႈလီယူႇၼႃႇ ၵူၺ်းၼႃႇ သူၵေႃႈ ဢူဝ်ႇၶေႇ ၼၼ်ႉၶႃႈၼႃႇ။ ၶရိတ်ႉသမႅၼ်ႇ ယွၼ်ႇတွင်းၵၼ်ပေႃးၶိုၼ်ႈ ဢလီႇသုၼ်ႇ ပႃႇၵႃႇ ၺွပ်းၵႂႃႇငၢႆႈငၢႆႈၶႃႈၼေႃႈ။ ဢလီႇသုၼ်ႇ ပႃႇၵႃႇ ယင်းတိတ်းလွၵ်ႉၶႃႈ သၵေႃႉ မႅၵ်ႉထွမ်ႇမၼေး ထိုင်မႃးတီႈ ထီႇလိတ်ႉၶႃႈ ထီႇလိတ်ႉ ယွၼ်ႇမႃးတီႈ တေးဝိတ်ႉ ပႅၵ်ႉၶမ်း တေးဝိတ်ႉ ပႅၵ်ႉၶမ်း တေႁဵတ်းၸိူင်ႉႁိုဝ် လွၵ်ႉယူႇၶႃႈ။ တေးဝိတ်ႉ ပႅၵ်ႉၶမ်း ပၼ်မႃးတီႈ ၶရိတ်ႉသမႅၼ်ႇ တေးဝိတ်ႉ ပႅၵ်ႉၶမ်း ဢဝ်တိတ်းလွၵ်ႉၶႃႈ ပၼ်တႄႉ ပၼ်မႃးတီႈ ၵႃႇပူဝ်ႇ ၵႃႇပူဝ်ႇ ဢဝ် ၽၢၼ်ႇပႆလႆႈ ၵႃႇတိတ်ႉၸူင်း ၽႅဝ်မႃးတီႈ ၵႃႇပူဝ်ႇ ထႅင်ႈၵမ်းၶႃႈ ၵႃႇပူဝ်ႇ တေႁဵတ်းၸိူင်ႉႁိုဝ် ဢဝ် ယင်းၽၢၼ်ႇပႆလႆႈၵၼ် ၵႃႇပူဝ်ႇ ယွၼ်ႇသုင် ပဵၼ်တွင်းၵၼ်ပေႃးလီ ၶွင်လီႇဝႃႇပူးၶႃႈ သူဝ်ႇပူဝ်ႇသလၢႆး တေႁဵတ်းႁိုဝ် ဢဝ် ယင်းတိတ်းလွၵ်ႉ သူဝ်ႇပူဝ်ႇသလၢႆး ထႅင်ႈၵမ်းၶႃႈ ယင်းတိတ်းလွၵ်ႉယူႇ ၶရိတ်ႉသမႅၼ်ႇ ပၼ်မႃးတီႈ ဢၼ်ၼႃႇသလွၵ်ႉ ဢမ်ႇပႃႇပေႇၶႃႈ ဢမ်ႇပႃႇပေႇ တေၸၢႆႇပွၼ်ႈ ၸၢႆႇပွၼ်ႈမႆႈလီ ယင်းလႆႈယူႇ ဢၼ်ၼႃႇသလွၵ်ႉၶႃႈ ဢၼ်ၼႃႇသလွၵ်ႉ ၸိုဝ်ႈ ဢူဝ်းႁူဝ်း ဢႄႇလီႇသုၼ်ႇ ပႃႇၵႃႇ သဵပ်ႇလႆႈလီ လီႇဝႃႇပူးၶႃႈ ၵႃႇပူဝ်ႇ ဢေႃႈ ၶရိတ်ႉသမႅၼ်ႇ ဢေႃႈ ၵႃႇပူဝ်ႇ ၸၢႆႇပွၼ်ႈႁႅင်းဢိတ်းၼိုင်ႈၶႃႈၼေႃႈ။ မႃႇတီႇၼႅတ်ႉၶႃႈ ပၼ်မႃးတီႈ တီႇယႃႇၵူဝ်ႇ တႃႇလေႃႇ ဢဝ် ၸၢႆႇမႆႈလီ ၵႃႇပူဝ်ႇၶႃႈ ၵႃႇပူဝ်ႇ တေႁဵတ်းၸိူင်ႉႁိုဝ်ၶႃႈ ယင်းတိတ်းလွၵ်ႉ မႆႈၵႄႈ တီႇလိတ်ႉၶႃႈ တီႇလိတ်ႉၵေႃႈ လဵၼ်ႈလႆႈလီၼႃႇ တူႇၵူႇ ပၼ်မႃးတီႈ ဢမ်ႇပႃႇပေႇ ယွၼ်ႇသုင် ဢဝ် လီႇဝႃႇပူးၶႃႈ မူဝ်ႇႁမ်ႇမတ်ႉ မူဝ်ႇႁမ်ႇမတ်ႉ ၸၢႆႇမၢၵ်ႇမႃးၵႆ ဢူဝ်း သျႅမ်ႇမႃႇၵႃႇ သဵပ်ႇလႆႈလီ ဢွမ်ႈၼၼ်ႉတႄႉ လီႇဝႃႇပူး တေၼမ်းၵႂႃႇ တင်း 1-0 ၼႆၶႃႈၼႃႇ။ သူဝ်ႇပူဝ်ႇသလၢႆး လူၺ်ႇဝိတ်ႉ တီႇယႅတ်ႉၶႃႈ ဢဝ် တေႁဵတ်းႁိုဝ်ၼႆ ဢေႃႈ ယင်းတိတ်းလွၵ်ႉ ၸၢႆႇမႃးတီႈ ဢၼ်ၼႃႇသလွၵ်ႉ ဢၼ်ၼႃႇသလွၵ်ႉ ပၼ်မႃးတီႈ ဢမ်ႇပႃႇပေႇ ဢမ်ႇပႃႇပေႇ ပၼ်မႃးတီႈ ဢၼ်ၼႃႇသလွၵ်ႉ ထႅင်ႈၵမ်းၶႃႈ ဢၼ်ၼႃႇသလွၵ်ႉ ၸၢႆႇမၢၵ်ႇၶိုၼ်ႈ တေႁဵတ်းႁိုဝ် တေဝိတ်ႉ ပႅၵ်ႉၶမ်း ဢူဝ်း ၶရိတ်ႉသမႅၼ်ႇၶႃႈ ဢႄႇလီႇသုၼ်ႇ ပႃႇၵႃႇ ဢူဝ်း ထၢမ်လႆႈလီ သဵပ်ႇလႆႈလီမၢၵ်ႈလႄႈ ဢႄႇလီႇသုၼ်ႇ ယွၼ်ႇမၢၵ်ႇသုင် ဢဝ် လီႇဝႃႇပူးၶဝ် ယင်းၵဵပ်းလႆႈယူႇ ဢဝ် ၶိုၼ်ႈမႃးတီႈ ဢဝ် ဢမ်ႇပႃႇပေႇၵေႃႈ ၼွၵ်ႈတၼ်း လီႇဝႃႇပူးၶဝ်ၵေႃႈ ၼႆဝႃႈ ၶႅမ်ႉၼႃႇ ၵူဝ်းမႃးၵေႃႈ ၶႅမ်ႉလႆႈတႄႉၶႃႈၼႃႇ ၶႅမ်ႉတႄႉၶႃႈ။ လီႇဝႃႇပူးၶဝ် ယင်းလႆႈယူႇၶႃႈ လွၵ်ႉပႆလႆႈ ႁဵတ်းၸိူင်ႉႁိုဝ်ၶႃႈ သူဝ်ႇပူဝ်ႇသလၢႆး တိတ်းလွၵ်ႉ တူႇၵူႇ သူဝ်ႇပူဝ်ႇသလၢႆးၶႃႈ တၢင်ႇတွင်းၵၼ်ပေႃးၶႃႈ ဢူဝ်း လီႇဝႃႇပူးၶဝ် ယင်းတိုၵ်ႉလႆႈၶႃႈၼႃႇ ၼႃးထီးသုတ်းထၢႆႉ ၶွင်ပထမပၢႆးယဝ်ႉၶႃႈ ဢူဝ်း 0-0 ၶႃႈၼႃႇ ပထမပၢႆးၶႃႈၼႃႇ။ တူႇတိယပၢႆးမႃး တေမိူၼ်ႁိုဝ်မႃးၼႆၵေႃႈ ပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈၶႃႈၼႃႇ။ မၼ်းယူႇၸွင်ႇတေမႃးလႆႈၶိုၼ်းၼႆၶႃႈၼေႃႈ။ ဢမ်ႇပႃႇပေႇ ၸၢၼ်မႃးၶိုၼ်း ယွၼ်ႇသုင် ဢၼ်ၼႆႉသလေႃႇ ႁႅင်းၵႃႈႁိုဝ်ၶႃႈၼေႃႈ။ ဢႄႇလႄႇသုၼ်ႇ ၸဝ်ႈၵူၼ်းၶိုၼ်ႈမိူဝ်းတၢင်းၼႃႈၶႃႈ ယွၼ်ႇသုင်ၶႃႈၼေႃႈ။ ဢမ်ႇပႃႇပေႉ ယင်းၵဵပ်းလႆႈယူႇ။ ဢဝ် ဢေႃႈ ၼၼ်ႉ လူၸုၼ်ႇပေႃးၽဵတ်းဝႆႉ။ တူဝ်ၵူႈ ဢဝ် ၸၢႆႇမၢၵ်ႇမႆႉလီ ၵႃႇတိတ်ႉၸွင်ႇ ဢဝ် လွၵ်ႉလႆႈ သူပူဝ်ႇ ဢဝ် ယင်းလွၵ်ႉလႆႈယူႇ ၵႃႇပူဝ်ႇ တီႇယႅတ်ႉ ဢူဝ်ႈ ၵမ်လီၼႃႇ ၼွၵ်ႉတၢၼ်းၵေႃႈ ယင်းတိုၵ်ႉႁႅင်း ဢဝ် တေႇဝိတ်ႉ ပႅၵ်ႉႁႅမ်ႇ ပဵၼ်လႅပ်ႈပဵပ်ႈပေႃးၶွင်လီဝႃႇပူးၶႃႈၼေႃႈ။ ၵႃႇတိတ်ႉၸွင်ႇၶႃႈ။ သူပူဝ်ႇသလၢႆႉ ယင်းလွၵ်ႉလႆႈ ၵႃႇတိတ်ႉၸွင်ႇၶႃႈ။ ထိုင်မႃးတီႈ လူဝိတ်ႉ တီႇယႅတ်ႉ တႃႇလေႃႉ ယင်းၵဵပ်းလႆႈ ပၢၼ်ႇမႃးတီႈ သျႅမ်ႇမၢႆၵိူဝ်ႇ ဢဝ် ယင်းလႆႈယူႇ သၵေႃႇ မႅၵ်ႉထူဝ်ႇမၼီႇ ဢဝ် မႆႉၽၢၼ် မူဝ်ႇႁႃႇမတ်ႉ သႃႇလႃႇ မူဝ်ႇႁႃႇမတ်ႉ သႃႇလႃႇၵေႃႈ ဢမ်ႇပႃႇပေႉ သၵေႃႇ မႅၵ်ႉထူဝ်ႇမၼီႇ ယွၼ်ႉသုင် ပၢၼ်ႇမႃးတီႈ ပႅၵ်ႉႁႅမ်ႇ ၶရိတ်ႉသမၼ်ႇၶႃႈ။ ၶရိတ်ႉသမၼ်ႇ ယင်းလွၵ်ႉဢဝ်ၶႃႈ တေႁဵတ်းႁိုဝ်ၶႃႈ ဢဝ် သုမ်းလႆႈၶႃႈၼေႃႈ ၼွၵ်ႉတၢၼ်း လီဝႃႇပူးၶဝ် ၶႅမ်ႉဝႆႉၼၼ်ႉ ပၢၼ်ႇမႃးတီႈ ထီႇယႃႇၵူဝ်ႇ တႃႇလေႃႉ ထီႇယႃႇၵူဝ်ႇ တႃႇလေႃႉ တေႁဵတ်းၸိူင်ႉႁိုဝ် ၸၢႆႇပွၼ်ႇမႆႉလီ လီဝႃႇပူး ယင်းၵဵပ်းဝႆႉ တီႇယႅတ်ႉ ဢဝ် တူဝ်ၵူႈ ပၢၼ်ႇမႃးတီႈ သျႅမ်ႇမၢႆၵိူဝ်ႇ မႃႇတီႇၼႅတ်ႉၶႃႈ။ ထီႇယႃႇၵူဝ်ႇ တႃႇလေႃႉ ၶရိတ်ႉသမၼ်ႇ ပၢၼ်ႇမႃးတီႈတူင်ႇၵၢင် ၾႃႇၼၼ်ႇတႅတ်ႉၶႃႈ။ ဢမ်ႇပႃႇပေႉ ဢမ်ႇပႃႇပေႉ လွၵ်ႉၶဝ်ႈမႃးတၢင်းၼႂ်းၶႃႈ။ ဢမ်ႇပႃႇပေႉ တေႁဵတ်းၸိူင်ႉႁိုဝ် ဢဝ် တိတ်းလွၵ်ႉၶႃႈ။ ဢမ်ႇပႃႇပေႉ တေလႅၵ်ႈၵူၼ်းငမ်းၶႃႈၼေႃႈ။ တေလႅၵ်ႈၽႂ်လၢႆလၢႆ သႂ်ႇပထရီႇၶႃႈၼေႃႈ။ ယဝ်ႉၵေႃႈ တီႈယူႇၶရိတ်ႉသမၼ်ႇၵေႃႈ သႂ်ႇၵၼႃႇပရီႇၶႃႈ။ ဢမ်ႇပႃႇပေႉၵေႃႈ သႂ်ႇဢူဝ်ႇလီႇသေႇၶႃႈၼေႃႈ။ 74 ၼႃးထီးၶႃႈၼေႃႈ၊ တေပဵၼ်ၼႃးထီးသုတ်းထၢႆႉ ၵိုတ်းထႅင်ႈ 10 ၼႃးထီးပၢႆၵူၺ်းၶႃႈၼေႃႈ။ တေပဵၼ် 0-0 ၵႂႃႇၵေႃႈ ယွၼ်ႉၼႆမႃး။ လီႇဝႃႇပူးၶႃႈ မူဝ်ႇႁႃႇမတ်ႉ သႃႇလႃႇ ယင်းလွၵ်ႉလႆႈၶႃႈ။ ဢေႃႈ လီႇဝႃႇပူးၶဝ် လဵၼ်ႈလႆႈလီၵႄႈၼေႃႈ။ သၵွတ်ႉ မႅၵ်ႉထူဝ်ႇမၼီႇ ဢေႃႈ လီႇဝႃႇပူး ၶိုၼ်ႈႁိမ်လႆႈၶႃႈ။ မူဝ်ႇႁႃႇမတ်ႉ သႃႇလႃႇ သႃႇလႃႇ မႆႉၽၢၼ်ႇတီႈလိတ်းၶႃႈ။ ဢေႃႈ တူဝ်ၵူႈ တူဝ်ၵူႈၵဵပ်းလႆႈ သၵွတ်ႉ မႅၵ်ႉထူဝ်ႇမၼီႇ ဢေႃႈ ၸၢႆႇပွၼ်ႇမႆႉလီ လီႇဝႃႇပူးၶဝ်ၶႃႈ လီႇဝႃႇပူးၶဝ် တေထိုဝ် တၢင်းၵၼ်ပေႃးၶွင်လီႇဝႃႇပူးၶႃႈ။ ရေႃးပၢတ်ႉသၼ်ႇ လီႇဝႃႇပူးၶဝ် ယင်းလႆႈယူႇၶႃႈၼေႃႈ၊ ယင်းလွၵ်ႉယူႇၶႃႈ။ ဢၢႆႈၽၢၼ်ႇ တေပိၵ်ႉၽႅၵ်ႉၶမ်း ၸၢၼ်ၶိုၼ်ႈ ဢၼ်ႇၼႃႇသလေႃႉ လုတ်ႉလုတ်ႉၸုတ်ႉၸုတ်ႉယဝ်ႉၶႃႈၼႃႈ၊ ဢၼ်ႇၼႃႇသလေႃႉၶႃႈ တေႁဵတ်းႁိုဝ် ဢူဝ်းႁူဝ်း ဢၼ်ႇၼႃႇသလေႃႉ ยิงไม่ตรงครับ ဢၼ်ႇၼႃႇသလေႃႉ ထႅင်ႈၵမ်းၶႃႈ ၵူဝ်း ၼႃးထီးသုတ်းထၢႆႉ ၶွင်မႅၼ်းၶျႅတ်ႉသတႃႇ ၼႆႉၵေႃႈပဵၼ် ၶၢဝ်းယၢမ်းလိူဝ်ၶႃႈၼေႃႈ၊ ၶဝ်ႈပၼ် 3 ၼႃးထီးၶႃႈ။ ဢၼ်တၢင်းၼႆႉၵေႃႈ ဢၼ်ႇၼႃႇသလေႃႉ သူးၵူဝ်း ဢမ်ႇသိုဝ်ႈၶႃႈၼႃႈ။ ၵမ်းၼႆႉၵေႃႈ လီႇဝႃႇပူးၶဝ် ၼွၵ်ႈတၼ်းၶဝ် ႁဵတ်းၽိတ်းၼၼ်ႉၶႃႈၼႃႈ။ ဢၼ်ႇၼႃႇသလေႃႉ ႁၢမ်ႈပႆယူႇဝႆႉတၢင်းၼႃႈၼၼ်ႉၼႆၵေႃႈ ပဵၼ်ၵူဝ်းၵႃႈၼႆၶႃႈၼေႃႈ။ ပေႃးဝႃႈယဝ်ႉၶႃႈ ပေႃးမၼ်းယူႇထိုင်လႂ်ၵေႃႈ တေၼမ်းၵႂႃႇထီႉၼိုင်ႈဢဝ်ၼႆၶႃႈၼေႃႈ။ ၶွင်ၼႃးထီးၵိုတ်းထႅင်ႈဢိၵ်ႇ 1 ၼႃးထီးၵူၺ်းၶႃႈ တေယဝ်ႉယဝ်ႉၶႃႈ။ လီႇဝႃႇပူးၶဝ် ယင်းတိုၵ်ႉလႆႈယူႇၶႃႈၼႃႈ။ သျႅမ်ႇမႅၵ်ႉၵိူဝ်ႇ ၸူပ်းၵဵမ်း။ ဢူဝ်းႁူဝ်း မႅၼ်းယူႇ ပႄႉလီႇဝႃႇပူးၵႂႃႇ 1-0 ၶႃႈၼေႃႈ။ ၼႃးထီးသုတ်းထၢႆႉ ၶွင်ဢၼ်ႇၼႃႇသလေႃႉၶႃႈ။